ສານໄມ້ໄຜ່ທີ່ຍາວທີ່ສຸດໃນ ສປປ ລາວ นะคะ ທີ່ບ້ານແກ່ງອາລ່ອງ ຫຼື ອາລ່ອງແກ່ງເນາະ ສ້າງເສັດພາຍໃນວັນດຽວຈາກຝີມືຊາວບ້ານนะคะ ຊ່ອຍກັນສ້າງຄ່ະ ແລ້ວກໍຜູ້ໃດທີ່ຊິໃຊ້ລົດຂ້າມສະພານຕົງນີ້นะคะ ກໍຈະຕ້ອງຊຳລະຄ່າທຳນຽມ ຫຼືວ່າຄ່າຜ່ານທາງนะคะ ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາມື້ນີ້ມາພໍ້ກັນຢູ່ທີ່ເຮືອນເນາະພີ່ນ້ອງເນາະ ບໍ່ໄດ້ໄປໃສຄືເກົ່າຫັ້ນແຫຼະພີ່ນ້ອງ ແບບວ່າຢູ່ເຮືອນເນາະພີ່ນ້ອງ ຊ່ວງນີ້ຢູ່ເຮືອນລ້ຽງລູກຄືເກົ່າພີ່ນ້ອງ ຄືເພິ່ງຈະພາກັນກິນເຂົ້າກິນນ້ຳແລ້ວເນາະພີ່ນ້ອງເນາະ ເມນູຂອງມື້ນີ້ນັ້ນກໍຄືຕົ້ມເຂົ້າປຽກ ຫຼື ຕົ້ມກວຍຈັບເນາະພີ່ນ້ອງເນາະ ເປັນເມນູທີ່ຊື່ນຊອບໃນຄອບຄົວເນາະພີ່ນ້ອງເນາະ ຍາມແລງໆ ຫຼື ຍາມເຊົ້າໆ ຍາມທ່ຽງໆ ຫຼື ຍາມໃດກໍແລ້ວແຕ່ພີ່ນ້ອງ ຍາມກິນຕົ້ມເຂົ້າປຽກ ຫຼື ຕົ້ມກວຍຈັບເນາະພີ່ນ້ອງ ສົດນ້ຳຮ້ອນໆ ຄືຈັ່ງວ່າມີແຮງເນາະພີ່ນ້ອງເນາະ ມາພີ່ນ້ອງ ມາມື້ນີ້ກໍສາວຕຸກກໍມີເລື່ອງລາວ ເລື່ອງລາວໜຶ່ງເນາະພີ່ນ້ອງເນາະ ເປັນເລື່ອງລາວຂອງຄອບຄົວສີວິໄລຄືເກົ່າພີ່ນ້ອງ ຄືທາງຄອບຄົວສີວິໄລ ຫຼື ພໍ່ຄູສີວິໄລເນາະພີ່ນ້ອງເນາະ ໄດ້ພາສາວຕຸກເປີດໂລກກວ້າງອີກແລ້ວພີ່ນ້ອງ ຄືທີ່ຜ່ານມາກໍທາງພໍ່ຄູກໍພາເປີດໂລກກວ້າງຢູ່ທີ່ຝັ່ງໄທເນາະພີ່ນ້ອງເນາະ ມາມື້ນີ້ທາງພໍ່ຄູໄດ້ພາສາວຕຸກເປີດໂລກກວ້າງຢູ່ທີ່ປະເທດລາວພີ່ນ້ອງ ຄືທາງພໍ່ຄູເອງກໍເພິ່ນກໍ ຫຼັງຈາກທີ່ທາງມາປະເທດລາວ ເພື່ອເອົາເຂົ້າຂອງ ເອົາຂະໜົມ ເອົາເຂົ້າຕົ້ມ ຫຼື ເອົາເສື້ອຜ້າ ຫຼື ຜ້າຫົ່ມມາແຈກຢາຍໃຫ້ກັບຊາວບ້ານຜູ້ທີ່ແບບວ່າຢູ່ແຖວຊົນນະບົດເນາະພີ່ນ້ອງເນາະ ແບບວ່າພໍເພິ່ນແຈກຢາຍເຂົ້າຕົ້ມຂະໜົມໃຫ້ທາງຊາວບ້ານລຽບຮ້ອຍແລ້ວ ແລ້ວກະສະຖານທີ່ຕໍ່ໄປຄືທາງພໍ່ຄູເພິ່ນຈະເດີນທາງໄປທີ່ສະພານໄມ້ໄຜ່ເນາະພີ່ນ້ອງເນາະ ເປັນສະພານທີ່ຍາວທີ່ສຸດໃນປະເທດລາວພີ່ນ້ອງ ສາວຕຸກໄດ້ຍິນເຂົາເຈົ້າເວົ້າແບບນີ້ເນາະພີ່ນ້ອງເນາະ ເປັນສະພານທີ່ຍາວທີ່ສຸດໃນປະເທດລາວເນາະພີ່ນ້ອງ ຄືເບິດທັງສະພານນະ ຄືເອົາໄມ້ໄຜ່ເຮັດເລີຍເນາະພີ່ນ້ອງເນາະ ສາວຕຸກກໍເພິ່ງຈະເຄີຍເຫັນຄັ້ງແລກພີ່ນ້ອງ ເພິ່ງຈະເຄີຍເຫັນຈາກຄລິບທາງຂອງພໍ່ຄູສີວິໄລແຫຼະພີ່ນ້ອງ ສາວຕຸກນະເປັນຄົນລາວເດ້ພີ່ນ້ອງ ແຕ່ວ່າສາວຕຸກບໍ່ເຄີຍຮູ້ວ່າມີສະພານແບບນີ້ຢູ່ທີ່ປະເທດລາວເນາະພີ່ນ້ອງເນາະ ກໍໜ້າຈະເປັນຍ້ອນວ່າສາວຕຸກນະບໍ່ເຄີຍໄປໃສນີ້ແຫຼະພີ່ນ້ອງ ຕັ້ງແຕ່ສາວຕຸກຍັງນ້ອຍໆເນາະພີ່ນ້ອງເນາະ ບໍ່ເຄີຍໄດ້ໄປໃສເລີຍພີ່ນ້ອງ ຄືແຕ່ກ່ອນກະຖານະກະຍາກຈົນເນາະພີ່ນ້ອງເນາະ ບໍ່ຄ່ອຍໄດ້ໄປໃສ ບໍ່ມີໂອກາດໄດ້ໄປໃສເລີຍພີ່ນ້ອງ ຢູ່ຕັ້ງແຕ່ຍັງນ້ອຍໆ ຢູ່ບ້ານເນາະພີ່ນ້ອງເນາະ ແທບຊິບໍ່ໄດ້ມີໂອກາດໄປໃສເລີຍພີ່ນ້ອງ ເນື່ອງຈາກວ່າຖານະຄອບຄົວກະຍາກຈົນເນາະພີ່ນ້ອງເນາະ ເງິນຄຳກຳແກ້ວກະບໍ່ມີພີ່ນ້ອງ ຢາກເດີນທາງໄປໃສຄືໝູ່ ຢາກໄປທ່ຽວໃສຄືໝູ່ກະບໍ່ໄດ້ໄປເນາະພີ່ນ້ອງເນາະ ສາວຕຸກໄປໄກທີ່ສຸດນັ້ນກະຄືຢູ່ທີ່ພະທາດອີງຮາງພີ່ນ້ອງ ຊ່ວງທີ່ເຂົາເຈົ້າເປີດງານທາດ ພະທາດອີງຮາງເນາະພີ່ນ້ອງເນາະ ເຖິງຈະໄດ້ໄປພີ່ນ້ອງ ກະໄດ້ໄປແຄ່ປີລະເທື່ອພີ່ນ້ອງ ບາງປີກະບໍ່ໄດ້ໄປຊ້ຳເນາະພີ່ນ້ອງເນາະ ເພາະວ່າແຕ່ກ່ອນກະຖານະກະຂ້ອນຂ້າງຍາກຈົນເນາະພີ່ນ້ອງ ຄືສາວຕຸກນະຢູ່ບ້ານນະ ຕັ້ງແຕ່ຍັງນ້ອຍໆເນາະພີ່ນ້ອງເນາະ ຈົນຮອດອາຍຸ 21 ປີພີ່ນ້ອງ ເຖິງຈະໄດ້ອອກໄປເປີດໂລກກວ້າງ ນັ້ນກໍຄືໄປເປີດໂລກກວ້າງຢູ່ທີ່ປະເທດໄທເນາະພີ່ນ້ອງເນາະ ຄືແບບວ່າຍ້ອນຖານະທີ່ຍາກຈົນແຫຼະພີ່ນ້ອງ ຈຶ່ງເຮັດໃຫ້ແບບວ່າສາວຕຸກນະບໍ່ຮູ້ ຢູ່ທີ່ປະເທດລາວນະ ມີຢູ່ໃສແດ່ເນາະພີ່ນ້ອງເນາະ ສະຖານທີ່ທ່ອງທ່ຽວມີຢູ່ໃສບ້າງເນາະພີ່ນ້ອງ ຮູ້ແຕ່ຂົງເຂດໃກ້ໆພີ່ນ້ອງ ໃກ້ໆ ຄືສະຖານທີ່ຢູ່ແຖວເຊລະນອງບໍ່ ຫຼືຈະສະຖານທີ່ທີ່ບ່ອນທາງພໍ່ຄູສີວິໄລເພິ່ນໄປມື້ນີ້ນະ ເພິ່ນຈະໄປຖ່າຍ MV ຂອງນ້ອງທິດາລາວນະພີ່ນ້ອງ ສາວຕຸກບໍ່ເຄີຍໄປ ແລ້ວກະບໍ່ເຄີຍຮູ້ວ່າມີສະຖານທີ່ແຫ່ງນີ້ຢູ່ທີ່ປະເທດລາວເນາະພີ່ນ້ອງເນາະ ເຊິ່ງສະພານນີ້ນະຂ້ອນຂ້າງຍາວເລີຍພີ່ນ້ອງ ເປັນແບບວ່າ ໂອ້ຍ ເປັນສະພານທີ່ລະຫວ່າງທັງສອງແຂວງ ເປັນຄົນຮ່ວມມືກັນເນາະພີ່ນ້ອງເນາະ ລະຫວ່າງແຂວງສະຫວັນນະເຂດກັບແຂວງສາລະວັນເນາະພີ່ນ້ອງເນາະ ເປັນຄັ້ງແລກອີ່ຫຼີພີ່ນ້ອງ ທີ່ສາວຕຸກເຄີຍໄດ້ເຫັນເນາະພີ່ນ້ອງເນາະ ແລ້ວກະເຄີຍໄດ້ເຫັນໃນຄລິບຂອງທາງພໍ່ຄູສີວິໄລນີ້ແຫຼະພີ່ນ້ອງ ຄືແບບວ່າສາວຕຸກຍອມຮັບໄປເລີຍນະພີ່ນ້ອງວ່າທາງພໍ່ຄູສີວິໄລນະ ໄດ້ພາສາວຕຸກເປີດໂລກກວ້າງຢູ່ທີ່ປະເທດລາວອີກແລ້ວເນາະພີ່ນ້ອງເນາະ ເປັນຄັ້ງແລກທີ່ສາວຕຸກໄດ້ເຫັນເນາະພີ່ນ້ອງເນາະ ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ ເປັນຄລິບທີ່ທາງພໍ່ຄູພານ້ອງທິດາລາວໄດ້ຍ່າງຢູ່ທີ່ສະພານໄມ້ໄຜ່ເນາະພີ່ນ້ອງເນາະ ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເນາະ ນີ້ພີ່ນ້ອງ ອັນນີ້ເຫຼືອອີກຄັນໜຶ່ງບາດ ສອງຄັນນີ້ ຈິງໆ ຖ້າເຮົາລົງຂ້າງລ່າງໄດ້ມັນຈະດີອະ ມັນມີບັນໄດລົງຢູ່ນະ ລົງໄດ້ນະ ນູ້ນໄປລົງໝ່ອງຂ້ອຍລົງພຸ້ນ. ໄງ ເປັນນ້ຳ. ດຽວ ຖ້າເຮົາຢູ່ຝັ່ງນີ້ເນຍ ມັນຈະມືດ. ເຂົາໄມ່ໜ້າ ໄມ່ໜ້າເສົ້າໝອງ. ນີ້ມີບັນໄດລົງຢູ່ນະຄະ. ໄປໄມ່ໄດ້ລູກ ນ້ຳມັນລຶກ. ນີ້ລົດໄຖເຮົາຂ້າມສະພານໄມ້ ສະພານໄມ້ໄຜ່ທີ່ຍາວທີ່ສຸດໃນ ສປປ ລາວ ນະຄະ ທີ່ບ້ານແກ່ງອາລ່ອງເນາະ ຫຼືອາລ່ອງແກ່ງເນາະ. ສ້າງເສັດພາຍໃນວັນດຽວຈາກຝີມືຊາວບ້ານນະຄະ ຊອຍກັນສ້າງຄ່ະ. ແລ້ວກໍຜູ້ໃດທີ່ຊິໃຊ້ລົດຂ້າມສະພານຕົງນີ້ນະຄະ ກໍຈະຕ້ອງຊຳລະຄ່າທຳນຽມ ຫຼືວ່າຄ່າຜ່ານທາງນະຄະ. ເກັ່ງແຮງຄ່ະ ວິສະວະກອນຊາວບ້ານ ອອກແບບເອງ ໃຊ້ກັນມາແບບນີ້ຕັ້ງແຕ່ລຸ້ນປູ່ຍ່າຕາຍາຍມາເລີຍຄ່ະ. ແລ້ວກໍສະພານໄມ້ນະຄະ ປີນີ້ເປັນປີສຸດທ້າຍຄ່ະ ທີ່ຊິໃຊ້ງານ ແລ້ວກໍໜ້ານ້ຳເນາະ ຍາມນ້ຳຫຼາກມາຄ່ະ ໜ້ານ້ຳໜ້າຝົນ ສະພານນີ້ກໍຈະພັດໄປກັບສາຍນ້ຳ ແລ້ວກໍປີໜ້າໄມ່ມີອີກແລ້ວ ເພາະວ່າຕອນນີ້ລັດຖະບານລາວນະຄະ ໄດ້ທຳສະພານຄອນກຣີດຄ່ະ ເປັນສະພານໃຫຍ່ໃຫ້ລົດສັນຈອນໄດ້ແລ້ວ. ສະພານນີ້ນະຄະ ຊາວບ້ານເພິ່ນບອກວ່າກໍບໍ່ຢາກຕັດໄມ້ທຳລາຍປ່າ ບໍ່ຢາກທຳລາຍທຳມະຊາດຄ່ະນະຄະ ກໍໃຊ້ເປັນປີສຸດທ້າຍ. ຜູ້ໃດທີ່ຢາກມາທ່ຽວ ຟ້າວມາເດີນະຄະ ປີໜ້າບໍ່ເຫັນລະເດ້ ປີນີ້ປີສຸດທ້າຍແລ້ວ. ໂອ້ ໂອ້ ພີ່ນ້ອງ ເປັນສະພານໄມ້ໄຜ່ເນາະ ພີ່ນ້ອງເນາະ ເປັນສະພານໄມ້ໄຜ່ທີ່ ໂອ້ໂຫ ພີ່ນ້ອງ ຂ້ອນຂ້າງກວ້າງເລີຍພີ່ນ້ອງ ທັງຍາວຂ້ອນຂ້າງ ໂອ້ຍ ປະມານຫຼາຍໆກິໂລເລີຍພີ່ນ້ອງ ເປັນແບບວ່າເຂົາເຈົ້າເຮັດຂ້າມແມ່ນ້ຳທີ່ຂ້ອນຂ້າງກວ້າງເຕີບເນາະພີ່ນ້ອງເນາະ ແລະທາງແມ່ເພິ່ງເພິ່ນກໍບອກວ່າເປັນສະພານທີ່ເຮັດແລ້ວພາຍໃນມື້ດຽວເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ເປັນການຮ່ວມມືຮ່ວມໃຈກັນລະຫວ່າງທັງສອງແຂວງເນາະພີ່ນ້ອງເນາະ ແຂວງສະຫວັນນະເຂດ ແລ້ວກະແຂວງເນາະພີ່ນ້ອງເນາະ ແລະທາງແມ່ເພິ່ງເພິ່ນກໍຍັງບອກມາອີກວ່າ ປີນີ້ເປັນປີສຸດທ້າຍພີ່ນ້ອງ ທີ່ຈະໄດ້ໃຊ້ສະພານນີ້ແລ້ວພີ່ນ້ອງ. ສາວຕຸກຄືຊິບໍ່ມີໂອກາດໄດ້ໄປແລ້ວລະພີ່ນ້ອງເອີຍ ແບບວ່າຖ້າຫາກສາວຕຸກໃນໃຈເລິກໆນະ ເຄີຍ ໃນໃຈເລິກໆນະ ກໍຄິດນະພີ່ນ້ອງວ່າ ຖ້າຫາກວ່າມີໂອກາດກໍຢາກໄປຢ້ຽມໄປຊົມບ້າງເນາະພີ່ນ້ອງເນາະ ແຕ່ວ່າຄືຊິບໍ່ມີໂອກາດຫັ້ນແຫຼະພີ່ນ້ອງ ເພາະວ່າທາງແມ່ເພິ່ງເພິ່ນບອກມາວ່າ ປີນີ້ເປັນປີສຸດທ້າຍທີ່ທາງຊາວບ້ານນະຈະໄດ້ໃຊ້ງານສະພານໄມ້ໄຜ່ນີ້ແລ້ວເນາະພີ່ນ້ອງເນາະ ເພາະວ່າທາງລັດຖະບານນະ ເຂົາເຈົ້າເລີ່ມຈະໄດ້ສ້າງສະພານ ເປັນສະພານຄອນກຣີດໃຫ້ທາງຊາວບ້ານໄດ້ຜ່ານກັນແລ້ວພີ່ນ້ອງ. ເພາະວ່າຖ້າຫາກວ່າສະພານໄມ້ນີ້ນະ ຄືແບບວ່າພໍຮອດຍາມລະດູຝົນນະ ກໍຄືຈະຖືກນ້ຳພັດໄປລຽບຮ້ອຍແລ້ວເນາະພີ່ນ້ອງເນາະ. ຄືແບບວ່າ ໂອ້ຍ ເປັນແບບວ່າຊາວບ້ານເຂົາເຈົ້ານີ້ກໍຂ້ອນຂ້າງເກັ່ງຂະໜາດເລີຍເນາະພີ່ນ້ອງເນາະ ທີ່ແບບວ່າສາມາດສ້າງສະພານນີ້ຂຶ້ນມາໄດ້ເນາະພີ່ນ້ອງເນາະ. ສາວຕຸກຍອມຮັບເລີຍພີ່ນ້ອງວ່າສຸດຍອດເນາະພີ່ນ້ອງເນາະ ເປັນສະພານທີ່ທັງ ເປັນສະພານໄມ້ໄຜ່ທີ່ຍາວທີ່ສຸດໃນປະເທດລາວແລ້ວພີ່ນ້ອງ ແລະເປັນຄັ້ງແລກທີ່ສາວຕຸກໄດ້ເຫັນເນາະພີ່ນ້ອງເນາະ. ທີແລກສາວຕຸກກະແບບວ່າບໍ່ຄິດວ່າຈະມີສະພານນີ້ຢູ່ໃນປະເທດລາວເນາະພີ່ນ້ອງເນາະ ເປັນຄັ້ງແລກທີ່ສາວຕຸກໄດ້ເຫັນ ແລ້ວກະເປັນຄັ້ງແລກທີ່ສາວຕຸກໄດ້ເຫັນ ກະຄືຢູ່ທີ່ຄລິບຂອງທາງພໍ່ຄູສີວິໄລທີ່ໄດ້ເອົາລົງເນາະພີ່ນ້ອງເນາະ. ເປັນຄັ້ງແລກອີ່ຫຼີພີ່ນ້ອງ ແບບວ່າພາສາວຕຸກເປີດໂລກກວ້າງອີກແລ້ວເນາະພີ່ນ້ອງເນາະ. ໂອເຄພີ່ນ້ອງ ບັດນີ້ເຮົາກະມາຄອຍຕິດຕາມກັນເນາະພີ່ນ້ອງເນາະ ວ່າທາງພໍ່ຄູ ແລະນ້ອງທິດາລາວນະ ຈະພາກັນມາຖ່າຍ MV ຫຍັງເນາະພີ່ນ້ອງເນາະ. ຄືແບບວ່າທາງພໍ່ຄູກໍຄືແບບວ່າເພິ່ນມາແຈກຈ່າຍເຂົ້າຕົ້ມຂະໜົມ ມາມອບຜ້າຫົ່ມໃຫ້ກັບທາງຊາວບ້ານເນາະພີ່ນ້ອງເນາະ. ເພິ່ນກໍເລີຍແບບວ່າມີແຜນໄປຖ່າຍ MV ຂອງນ້ອງທິດາລາວເນາະພີ່ນ້ອງເນາະ ຊຶ່ງແບບວ່າເປັນໂອກາດທີ່ດີເລີຍພີ່ນ້ອງ ເພາະວ່າຂົວນີ້ກະຈະໃຊ້ປີນີ້ປີສຸດທ້າຍແລ້ວເນາະພີ່ນ້ອງເນາະ. ເປັນໂອກາດທີ່ດີທີ່ທາງພໍ່ຄູນະພານ້ອງໄປຖ່າຍ MV ນີ້ ຈະໄດ້ແບບວ່າເປັນຄວາມຊົງຈຳທີ່ດີໆເນາະພີ່ນ້ອງ ວ່າຄັ້ງໜຶ່ງນ້ອງທິດາລາວເຄີຍໄດ້ໄປ ແລ້ວກະໄປຖ່າຍ MV ເປັນການດີພີ່ນ້ອງ ທີ່ຈະໃຫ້ຄົນທົ່ວໂລກ ຫຼືທາງ FC ຂອງນ້ອງທິດາລາວນະ ໄດ້ເຫັນສະພານນີ້ໄປຕະຫຼອດເລີຍເນາະພີ່ນ້ອງເນາະ. ເຮົາກໍມາຄອຍ ຕິດຕາມເນາະພີ່ນ້ອງເນາະ ວ່າທາງພໍ່ຄູນະຈະພານ້ອງທິດາລາວນະມາຖ່າຍ MV ນະຫຍັງຢູ່ທີ່ສະພານໄມ້ໄຜ່ຢູ່ທີ່ເຊລະນອງເນາະພີ່ນ້ອງເນາະ. ເຮົາກໍມາຄອຍຊົມ ມາຄອຍຕິດຕາມ ແລ້ວກໍມາຄອຍເປັນກຳລັງໃຈໃຫ້ຄອບຄົວສີວິໄລ ແລະ ນ້ອງທິດາລາວກັນຕໍ່ໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.